ଆମର ମକର ଘରେ କେ ଯେ ବୋଲଛେଁ। କାଁ ବୋଲଛେ ମା? କାଁ ହେଲା ଗୋ? ଏ କଦଲ ଗଛେ ମେଲି ଫକୁ ଫକଲା, ଆର୍ ପୂର୍ବ ସାଙ୍ଗ ଛାତି ମୋର୍ ଧକଲା। ହଁ? ଶ୍ୟାମ୍ପୁ ଦେଖିଛ, କ୍ଲିନିକ୍ ପ୍ଲସ୍। ଯେ ମାମୁଁ, କାଣା ଥାଇ ଦିଅ ବୋଲୁଛନ୍ ଗୋ? କାଁ ହେଲା? କାଣା ଥାଇ ଦିଅ ଆଗକେ ବୋଲୁଛନ୍ ଯେ? ଏ ର। ହେଲେ ମୁଠେ ବସି ଦେତି କାଁ ବୋଲଛେଁ। Buffet system. ଉଡ଼ି ଯାଉ ରେ ପିଣ୍ଡ। ଯେ ନାଲୋ ମକର। ୱା, ୱା। ଭଲ ଭଲ ଅଛ କେଁ? ଏ, ଆମର ଆଡ଼େ ତ ସବୁ ଭଲ ଭଲ ଚାଲିଛେ, ତମର ଆଡ଼େ? ଏ ଭଗବାନ, ଭଲ ଜାଗା ବସ। ତମର ସେପଟେ କେନ୍ତା ଅଛନ୍ ପଚର? କିଏ ଜାଣିଛ କେଁ? କିଏ? ତାକର ସେ ବୁଢ଼ା। ନାଇଁ ଗୋ। କିଏ ସେ ଗୋ? ସେ ବୁଢ଼ାର କଥା ପଚରୁଛନ୍। ହେ ବୁବୁରା ତ ଦିନେ ହଲ୍ ଧଇଲା ବେଲେ 3 ଦିନ ନି ଉଠବାର୍ ନ। ପୁରା ସିଙ୍ଗିଲ, ଚାର୍ ସିଙ୍ଗିଲ, ବାକି ଠିକଡ଼ି ସବୁ ପଡ଼ିଛେ ମେଲା। ସେ ତାଙ୍କ କଥା ପଚର। ସେ ତମର କେନ୍ତା ଗୋ, ତମର ମାଇ କୁତନୀ ମେଲା ହେଇଛେ କାଁ ଗୋ? ହଏ, ହଏ। ଏ ଭଗବାନ। ଯେ କେତେବେଲେ ଆଇଲ ଲୋ ମକର? ଏ, ଆମକେ ଘଣ୍ଟେ ହେଲାନ ଲୋ, ତମର ଘର ଦ୍ୱାର ଦେଖି ନାଇଁ ଯେ ଭାଇ, ଦେଖ ତ ଖୁଜି ନୁରି କରି ଆଇଲା ବେଲେ ଟାଇମ ଲାଗିଗଲା। ସତେ କେଁ? ଏ ଖେଲୁଥିଲା ବୁଲୁଥିଲା ବୋଲି ପଡୁଛେ ମନେ। ହଁ। ଏବେ ତୁମେ ଘର ଦୁଆର କଲ। ସତେ। ଏ ମକର ହୋ, ମକର। ତୁମେ ବନେ ହେଲା ଆଏଲ। ଆଏଲେ ଯେ ଆଏଲେ, ଟାଇମ ଟେବୁଲରେ ପହଞ୍ଚି ପାରଲେ। ଯଦି ଟାଇମ ଟେବୁଲରେ ନାଇଁ ପହଞ୍ଚିଥିଲେ କେନ୍ତା ହେଇଥିତା? ବୁଆ, ତମର ବି ହନକା ଗୋ ଇଟା? ସରିଗଲା କଥା ବୁଆ। ଦଶରା ମସିହା ପଡ଼ଲେ ଆର୍ ଗଜା ହେବୁ କାଁ ରେ? ଏ ଖେଳୁଥିଲା ବୁଲୁଥିଲା ବୋଲି ପଡୁଛେ ମନେ, ଖେଳୁଥିଲା ବୁଲୁଥିଲା ବୋଲି ପଡୁଛେ ମନେ, ଏବେ ତୁମେ ଘର ଦୁଆର କଲ। ମକର, ମକର, ତୁମେ ବନେ ହେଲା ଆଏଲ। ମକର, ମକର, ତୁମେ ବନେ ହେଲା ଆଏଲ। ଖେଲୁଥିନା ବୁଲୁଥିନା ବୋଲି ହେଲ ମକର, ଖେଲୁଥିନା ବୁଲୁଥିନା ବୋଲି ହେଲ ମକର, ଯେନ୍ଦିନୁ ତମେ ଭୁଲି ଗଲ। ମକର ହୋ, ଆମର ଇ ସାମାନକେ ସୁରକ୍ଷିତ କି ଗଲ। ଦେଖ ତ ପୁତ୍‌ଟା, ଏ କାହ୍ନା ହେନ୍ତା ବୋଲସି। ହେ ଛୁଆ ଦିନର୍ କାଚି ଖୁଡ଼ି ଲୋ, ମକର ମନକେ ଗଲ ଭୁଲି, ମକର ଲୋ ତୁମେ ମୋର୍ ସାଙ୍ଗ ଝୁଲି। ମୁଡ଼େ ପଖାଳ ବୁହି ନେଇ ଯାଉଥିଲ, ଗଲେ ମୁଇଁ ହଲ୍ ଧରି, ମକର ମାଏକେ ରାନ୍ଧି କରି। ଛୁଆ ଦିନର୍ କାଚି ଖୁଡ଼ି ଲୋ, ମକର ମନକେ ଗଲ ଭୁଲି, ମକର ଲୋ ତୁମେ ମୋର୍ ସାଙ୍ଗ ଝୁଲି। ଖେଲୁଥିଲା ବୁଲୁଥିଲା ବୋଲି ପଡୁଛେ ମନେ, ଖେଲୁଥିଲା ବୁଲୁଥିଲା ବୋଲି ପଡୁଛେ ମନେ, ଏବେ ତୁମେ ଘର ଦୁଆର କଲ। ମକର ହୋ, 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 ମକର, ତୋର ମନେ ହେଲା ଲୋ। ମକର, ମକର, ମକର ମନେ ହେଲା ଲୋ। ଆରେ ମକର। ମା, ଏତେ ନିଶା ରାତି। ରହ ତ ଗୋ। ହେଲା, ହେଲା ବେଲକେ ମଲକେ ଦଉଛୁ ବୁଆ। ହାଁ? ହେଲା, ହେଲା ବେଲକେ ମଲକେ ଦେବୁ ବେଲେ ତଲେ ନି ପଡ଼ିଯିବା କେଁ? ଏ, ତୁମେ କେନ୍ଥି ଲାଗି ଏତେ ରାତି ହେଲା ବୋଲୁଛେଁ? ଜେନା ଗୋ ମାମୁଁ। କାଁ ହେଲା? କାଁ ହେଲା, ରାତି ଆଇଛ? କିଏ, ଇଟା କିଏ ମତେ ମାମୁଁ ବଲସି ଗୋ? ମା ନନୀ। ମା ଅଙ୍କଲ। ମା ନନୀ। ଅଙ୍କଲ, କାଁ ହେଲା ବୋଲୁଛନ୍ ଏମାନେ? ତୁଇ କାର୍ ଘର ପୁତ୍‌ଟା? ତମର ଘର। ଆଁ? ତମର ବେଟି ଏ। ଗୀତେ ଗାମି ନାଚିବୁ ଗା ପୁତ୍‌ଟା। ଜଲଦି କହ, କହ। ଆଁ? ଜଲଦି କହ। କାଁ ଗୀତ ଗାଇବୁ ନାଚିମି? ଯା ଗାନା ଗାଲେ ନାଚିମି। ହଁ, କହିଦେ ମା। ଜେନା ହୋ ମକର। ହଁ। ଏ, ତମକେ କଥାଟେ କହେମି ବୋଲୁଛେଁ। ଯଦି ରିସ୍ମି ନାଇଁ ହେବ ବୋଲେ କହେମି। ଏ, ରିସ୍ମି ନାଇଁ ହୁଏ। ଭଲ୍ କଥା କହବ ଯେ ରିସ୍ମି ହେମି ତମକୁ ଲୋ। ହେଲେ ବି ମତେ ତମକେ ଟିକେ ଡର ଲାଗ୍ସି। କାଣା କେ ଡରୁଛ? ନାଇଁ ରିସ୍ମି ହୁଅ ତ? ନାଇଁ ରିସ୍ମି ହୁଏ ଲୋ। ଯଦି ରିସ୍ମି ହେଲ ବୋଲେ ଦେଖ ଭାଇ। ସତେ ରିସ୍ମି ନାଇଁ ହୁଏ। ଏ, କାଲକା ତମେ ତମର ନନୀ ସାଙ୍ଗେ ପରେ ବାହାଡ଼ା ଯାତ୍ରା ଦେଖି ଯାଇଥିଲ ଲୋ? ହଁ। ହେନେ ଯେନେ ଲଟେରୀ ଖେଲିଥିଲ କେଁ? ବା, ମୋ ନନୀ ଖେଲିଥିଲେ। ହେ ଲଟେରୀ ଫିଟିଛେ ମକର। ଯେ କାଣା ଫିଟିଛେ ଲଟେରୀ ଥି? ଏ ମା, ହେଟା ଶୁନଲେ ତ ଔଷଧ ହେଇଯିବ। ତାକର୍ ନନୀଟା ଲଟେରୀ ଫିଟିଛେ ଗୋ। ହେ ଭଗବାନ, ତମେ କଥା ବୋଲି କଥା କହୁଛ କାଁ ଗୋ ମା? କଥା ନି କେ ତମେ ଗୀତ ଭାବୁଛ କେଁ? କେନ୍ତା କେନ୍ତା ସାମାନ ମାନେ ଫିଟିଛେ ଜାନିଛ ତ? କାଣା ଫିଟିଛେ ଯେ? କାଁ କେନ୍ତା ସାମାନ ମାନେ ଫିଟିଛେ, ତମେ ବି ଦେଖିଲେ ପୁରା କାରୁଆ ହେଇଯିବ। କାର୍ ଘର ଏଇଟା ରେ? ଇ କଥା ଆମର ଏରିଆକେ ନି ଆଇବୁ ବଲସି। ହାଁ? ହଁ, କେନ୍ତା କେନ୍ତା ସାମାନ ମାନେ ଜାନିଛ ତ ଗୋ ମା? ହଏ, ଲକ୍ଷ୍ମୀ ରେ। ଏ ମା ଦୂତିକା ବଇଲେ ଶୁଣ ଲୋ ସଇ, ଗୁପତ କଥା ଏ କହିବି ମୁଇଁ। ଏ, ଗୁପତ କଥା ବେଲେ ଆମର୍ ଘର ଭିତରେ କହ ବସି କରି। ସତେ? ହଁ। ଆର୍ ମତେ ବେଶିଛନ୍ତି ନନ୍ଦ ନନ୍ଦନ। ମତେ ବେଶିଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଗର ବୋଲିଛି ମନ ମା ସତ ପୁରୁଷ ଭମର। ପିଲା ବଉରା ହେଲା। ଏ ମା କଲା କାହ୍ନୁ ସଙ୍ଗେ ବିହାରୀ ମୁରଙ୍ଗେ ରାଧିକେ ଲୋ ମକର ଲୋ ମକର। ମକର ପୂର୍ବ ଭାଗ୍ୟ ଥିଲା। କଥା। ଏ ମା, ଡାକୁଛନ୍, ଯାଅ ପରେ। କାଁ ବୋଇଲ ପୁତ୍ରୀ? ଗୋରା ଗୁରି ହେଲନ କେଁ? କାଁ ବୋଇଲ? ହେ, ତମର ମାଝି କାଁ ବୋଲୁଛନ୍ ଯେ? ମା, ଏତେ ନିଶା ରାତି ହେଇଛନ୍ ରେ, ହା ମକର ବୋଇଲି ବେଲକେ। ମା, କେନ୍ତା କଥା କହୁଛନ୍ ସେ ନନ୍ଦ ସୁତ ବୋଲୁଛନ୍। କାଁ ବୋଇଲେ କାଁ? କାଁ ବୋଇଲେ? କାଁ ବୋଇଲେ ଗୋ? ଭଲ୍ ପାଏସନ୍ ବୋଲୁଛନ୍। କାହାକେ? ମତେ ବୋଧେ। ଚମ୍ପା, I love you. ଆଗୋ ରାଧିକା ବୋଇଲେ ମାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ତମେ ଯେନ୍ତା ଦିଶୁଛ, କେନେ ବରରୁଗିଆ ନି ଭଲ୍ ପାଏବ। କେନ୍ ବରରୁଗିଆ ଭଲ୍ ନି ପାଏବ। କେନ୍ ବରରୁଗିଆ ଏଇଟା ଭଲ୍ ନି ପାଏବ। ଶୁନ ତ, ଇ ବରରୁଗିଆ କୁଷ୍ଠରୋଗିଆ ମାନେ କାହାକେ ଭଲ୍ ପାଏସନ୍ ଜାନିଛ? କାଁ ଲାଗି? ଭଲ୍ ମାନେ ପାଏସନ୍। ଭାଇ, କୃଷ୍ଣ ଭଗବାନ ତ ଲେପର୍ସି ହେଇଥିଲେ, ତାଙ୍କର ହାତ ଗୋଡ଼ ଛିଡ଼ି ଯାଇଥିଲା ଯେ ହେମାନେ ରାଧାକେ ଭଲ୍ ପାଏଲେ ଚଲଲା। ଆର୍ ମୋର୍ କାଁଟାକେ କିରା ବରରୋଗ ହେଇଛେ, ମୁଇଁ ଭଲ୍ ନି ପାଏ। ଇ ସରସ। ଆଗୋ ରାଧିକା।